ฝากนะครับ คนไหนที่รู้ตัวว่าไม่สำคัญก็เนี่ย รับไปคนละกำนะครับ กิน กิน ຜູ້ໃດບໍ່ສຳຄັນກໍມາຮັບເດີ ຫຍ້າຄົນລະກຳ ຖ້າຮູ້ໂຕວ່າເຂົາບໍ່ຮັກຫັ້ນນະ. ໃຄທີ່ຮູ້ສຶກວ່າແຟນໄມ່ໃສ່ໃຈ ແນະນຳມາທາງນີ້ເລີຍນະ. ຮັບໄປຄົນລະໜຶ່ງກຳ. ໂອ້ ທີມງານເຮົາສາມັກຄີດີເນາະ. ຄົນລະກຳສອງກຳດຽວມັນກໍເບິດດອກ. ອ້າວ ສືບຕໍ່ ວ່າເຂົ້າດີວ່ະ ອາຊີບເກົ່າເລີຍ. ຕອນຢູ່ສະຫວັນເນາະ ຢູ່ໂຮງແຮມອາວາລອນ ແມ່ນກັນຕົວນີ້ເລີຍນີ້ ໜ້າທີ່ເກົ່າ ຕັດຫຍ້າຄືກັນ ຕັດຫຍ້າໃຫ້ແບະ ຕັດຫຍ້າ ລູກຄ້າ ວ່າມັນຊິງາມ. ໂອ້ຍ ຕັດຂີ້ຮ້າຍເດີ ຕັດບໍ່ງາມເດີ. ຕັດບໍ່ໄດ້ຊື່ເດີ ເດີ. ກັນເດ້ ເອົາພໍບໍ່ງາມລົດກໍພໍ. ຕັດຫຍ້າໃຫ້ແບ້ເນາະ. ຖ້າແມ່ນດຽວນຳໄປກວດໃຫ້. ອັນໃດສົນໃຈກໍຕິດຕໍ່ຫາໄດ້ເນາະ. ບໍ່ຫຼາຍດອກ ຄົນກັນເອງ ເມົາໜຶ່ງ ຮັບຕັດຫຍ້າ ສວນຮັບເບິດ. ຍັງເຈັບປວດຢູ່ເດ້. ໂອ້ໂຫ ຕາຍແລ້ວ. ໄດ້ການ ໄດ້ການ ນິ່ງຄັກເວີຍກ້ອງນີ້. ໄປໂລດ ໄປຫາເສີບມາຫານເຈົ້າຜູ້. ນີ້ ໃຜຮູ້ສຶກວ່າຕົວເອງບໍ່ສຳຄັນ ມາເອົາຫຍ້າຢູ່ພີ້ເດີ. ບໍ່ເປັນ ຜູ້ຕາຍແລ້ວ. ພໍເນາະ. ໂອ້ ມື້ນີ້ອອກກຳລັງກາຍເນາະ ອອກແຮງງານ ສາມັກຄີ ສະໝັກຂະນັງ ອະນາໄມສະຖານທີ່ບ່ອນຈອດລົດເນາະ. ເນື່ອງຈາກວ່າໃບໄມ້ມັນຄ່ອນຂ້າງຈະຍາວລະ ມັນຈະງຳບ່ອນຈອດລົດລູກຄ້າແລ້ວເນາະ. ແລະ ຄືບັນຍາກາດລວມໆເນາະ ໃຄແຕ່ບໍ່ຢາກແດດ ມັນບໍ່ແດດປານໃດມື້ນີ້. ບັນຍາກາດເນາະ. ນີ້ລູກຄ້າກຳລັງອອກຈາກຮ້ານເນາະ. ທີມງານເຮົາສອງຄົນສາມຄົນມື້ນີ້ເນາະ. ນີ້ແມ່ນສະຖານທີ່ຈອດລົດດ້ານໃນເນາະ. ອັນນີ້ແມ່ນເປັນດ້ານນອກ ເພາະວ່າຖ້າລົດເຕັມດ້ານໃນ ເຮົາຈະໄດ້ຈອດດ້ານນອກ ເນື່ອງຈາກເນື້ອທີ່ເຮົາມັນມີຈຳນວນຈຳກັດເນາະ. ນີ້ເປັນສະຖານທີ່ຈອດລົດດ້ານໃນ. ດ້ານໃນຮ້ານກໍຊິປະມານນີ້ເນາະ. ນີ້ແມ່ນຂອບເຂດນອກ. ເອີຍ ຫຍ້າຫຼາຍໆ ມັນຊິໄດ້ສະຫຼາດ. ຖາງຫຍ້າໄປໃຫ້ງົວບໍ່ນີ້ນະ? ກົກຫຍັງເກາະ? ສົມພໍ ກົກສົມພໍດີບໍ? ເອີ ງົວມັກຂະໜາດໃດນີ້ເນາະ ອ່ອນໆນີ້. ງົວຄວາຍນີ້ມັກຂະໜາດໃດນີ້. ໄດ້ຈັ່ງໃດ ຈັ່ງໃດ ຈັ່ງໃດ. ເຕັກໂນ. ເອີ. ໄຄແຕ່ບໍ່ແດດວ່າ ໄດ້ການ ໄດ້ການ. ຖົງດຽວນີ້ບໍ່? ມັນຈະມີກັນໄກຢູ່ ຊິງໂນ ມັນຈະມີກັນໄກໄອ້ຕົວຕັດ ຢູ່ຕົງທີ່ຂ້າງຫ້ອງກອງ ເອົາມາໄປ ຈະໄດ້ຕັດຊ່ວຍກັນ ຢູ່ຂ້າງໃນ ຂ້າງນອກ ຂ້າງນອກ ໃຊ່ ໃຊ່ ພວກເຮົາຊອບເອົາຖົງມາ ລົດລູກຄ້າຢ່າງເงี้ຍ ໄມ່ໄດ້ເຂົ້າມານະ ຖ້າມີກິ່ງໄມ້ຢ່າງເงี้ຍ ໂອ້ຍ ຢ້ານມັນຂູດເດ້ ບໍ່ຕິແລ້ວເນາະ. ຮະ ສັບໃຫ້ນີ້ເລີຍເນາະ. ຜົນງານເນາະ ຜ່ານໄປໜ້ອຍໜຶ່ງໄດ້ລະ ຖົງໜຶ່ງ ອຸປະກອນເຮົາເສຍໄປອັນໜຶ່ງເລີຍ ໃຊ້ງານບໍ່ໄດ້ເລີຍ ຕົວນີ້ຫັກລະ ຍັງອັນໜຶ່ງ ຍັງເຫຼືອອັນດຽວ. ໄດ້ການ ໄດ້ການ ແລ້ວມາວິດີໂອກັນ ເຈີກັນຢູ່ຢູທູບພຸ້ນລະ. ຄືວ່າ ໂອ້ໂຫ ຮະ ວ່າ ແຕ່ກຸ້ມລູກກຸ້ມເມຍຢູ່ແນວນີ້ເນາະ ເສຍຫຍ້າໄຮ່ຫຍ້ານາກໍໄດ້ເດ້ນີ້ ຕັດຫຍ້າໃຫ້ແບ້ກໍເປັນເນາະ ເບິດເທົ່ານັ້ນລະຫວານີ້ ໄດ້ເປັນລູກເຂີຍກໍສຸດໆເທົ່ານັ້ນແຫຼະ ຄົບຈົບໃນຄົນດຽວ. ເວົ້າໄປໂລດນະ ເຂົ້າທ່າເລີຍນະ. ອໍ ເສຍດາຍແຕ່ກ້ອງບໍ່ໄດ້ຫວາ ແມ່ນກ້ອງໄດ້ນີ້ສຸດຍອດເລີຍເດ້. ຂໍຖົງມາເພີ່ມອີກເດີ ຖົງດຳສອງສາມໃບ. ໂອ້ ໄປຄວັກລາວມາອີ່ຫຼີເດ້ຫັ້ນ ກະແລັມ ເງິນ ມີເງິນຫຼືວ່າລືມເງິນໃນກະເປົາ ເຈົ້າຊິຊື້ບໍ່ລະ? ເອົາໄດ້ຢືນຂາຍຢູ່ນີ້ ເອົ້າ ບໍ່ ລາວໜ້າຈະຂ້າມຄັນຄວັກມາເນາະ ຢູ່ທາງພຸ້ນເນາະ ຕອນນີ້ກຳລັງ ລົດກະແລັມຢູ່ທາງ ລາວໜ້າຈະມາ. ກະແລັມບອກລາວ. ເຮັດ ເອົາມາ ເອົາມາເລີຍສອງຖົງ ເອົາມາເລີຍຖົງດຳ. ລາວໄປແລ້ວ ລາວໄປແລ້ວ ລາວບໍ່ມາແລ້ວ ເພາະວ່າລາວແນມເບິ່ງເທື່ອດຽວແລ້ວລາວກໍອັນນັ້ນເລີຍເດ້ ເຮົາບໍ່ໃຫ້ສັນຍານເຂົາຕໍ່ເດ້. ນີ້ນະ ໝໍນີ້ອອກມາຈະອອກມາເລີຍກໍບໍ່? ໜ້າຈະຢູ່ໃນຫ້ອງນ້ຳມັ້ງ. ໂອ້ ຫຼັງຈາກສຳເລັດພາລະກິດເນາະ ຮຽບຮ້ອຍ. ໂອ້ ທີ່ຈອດລົດຮ້ານພິກຫຍວກເທົ່ານັ້ນ. ໂອເຄ ໄວ້ທີມງານເຮົາເນາະ ຕອນນີ້ກຳລັງເກັບມ້ຽນເກັບກູ້. ໂອ້ ສຳເລັດໄປເນາະ ໄດ້ໄປສາມຖົງມື້ນີ້ເນາະ ເບົາໆ ຈັດໄປສາມຖົງໃຫຍ່. ອ້າວ ເສຍເຕັກໂນ ມາແຕ່ວັດໃດນີ້ຄູບາ? ໂອ້ ວັດໂພໄຊ ວັດໂພໄຊ. ໂອ້ຍ ໂອ້ຍ ໄດ້ສອງຖົງເນາະ ມີໜໍ່ໄມ້ ມີໜໍ່ໄມ້ພ້ອມໃດນີ້. ຢາກກິນກໍສາມາດຫາເອົາຢູ່ນີ້ໄດ້ເນາະ. ຮຽບຮ້ອຍເນາະ. ມັນເກັບຫຍ້າໄປໃຫ້ແບ້ບໍ່ແມ່ໃຫຍ່?